ພາສາອີສານຄືຫຍັງ? ພາສາລາວຄືຫຍັງ? ເປັນຫຍັງສອງພາສານີ້ຈຶ່ງເວົ້າຄືກັນເນາະ? ສະບາຍດີ ຍິນດີຕ້ອນຮັບເຂົ້າສູ່ຊ່ອງ ມິສເຕີ ເປມ Channel. ກ່ອນອື່ນຕ້ອງຂໍຂອບໃຈສຳລັບຄົນທີ່ຕິດຕາມເປມ ອໍແກນິກ ໃນຊ່ອງ ມິສເຕີ ເປມ Channel. ມື້ນີ້ເຮົາກັບມາຕາມກັນຕໍ່ກ່ຽວກັບສາລະຄວາມຮູ້ດີໆ ກ່ຽວກັບຄົນລາວຄົນໄທເນາະ. ແຕ່ກ່ອນຂ້ອຍກະແທບຈະບໍ່ຮູ້ເນາະວ່າ ພາສາລາວເວົ້າຢູ່ປະເທດໄທກໍໄດ້ເນາະ ແລະກະຄົນໄທກໍເວົ້າພາສາອີສານເນາະ. ພາສາອີສານຄືຫຍັງ? ພາສາລາວຄືຫຍັງ? ເປັນຫຍັງສອງພາສານີ້ຈຶ່ງເວົ້າຄືກັນເນາະ? ຫຼາຍໆຄລິບທີ່ຂ້ອຍນຳສະເໜີອອກໄປເນາະ ກໍບໍ່ແປກວ່າ ໂອ້ ເປັນຫຍັງເຮົາໄປເມືອງໄທແລ້ວເຮົາເວົ້າພາສາລາວແລ້ວຄົນຈຶ່ງເຂົ້າໃຈກັນເນາະ ເພາະວ່າພາສາລາວກັບພາສາອີສານມັນກະມີຢາກຄ້າຍໆກັນເນາະ. ແຕ່ກະມີຄົນມາຄອມເມັນເນາະວ່າ ແຕ່ກ່ອນຊິມາອ່ານຄອມເມັນຄົນນັ້ນ ມາອ່ານຄອມເມັນຄົນນີ້ກ່ອນເນາະ ເພາະວ່າຂ້ອຍໄປຈຳປາສັກ ເມືອງໂພນທອງ ແລ້ວຂ້ອຍເວົ້າກ່ຽວກັບໄປເບິ່ງໝໍລຳເນາະ. ພໍດີລາວມາຄອມເມັນໃນຊ່ອງຢູທູບຂ້ອຍ ລາວວ່າ ແຕ່ຢ່າບອກວ່າເປັນຂອງຄົນລາວ ຂອງລາວໄມ່ເຄີຍມີ ທີ່ມີເປັນຂອງໄທອີສານ ຢ່າຊິເຄມ ຄືຄົນຂະເໝນ ວ່າຊັ້ນ. ອັນນີ້ກະຄືລາວຢາກຈະບອກວ່າທຸກຢ່າງທີ່ເປັນອີສານນະ ເປັນຂອງຄົນໄທໝົດເນາະ ຄືຄົນລາວບໍ່ມີເນາະ. ຈັກໜ້ອຍຕຳບັກຫຸ່ງ ກໍຊິເປັນຂອງຄົນໄທອີກ. ຄືຢູ່ເມືອງໄທນະ ຄັນພາກອີສານກໍຕຳບັກຫຸ່ງເນາະ ຊີ້ນະ. ຈັກໜ້ອຍບຸນບັ້ງໄຟອີກນີ້ເນາະ ຢູ່ແຖວບຸນບັ້ງໄຟນີ້ ຍະໂສທອນໃຫຍ່ທີ່ສຸດເນາະ. ແລ້ວປະເອີນຂ້ອຍມາເຫັນຄອມເມັນໂຕນີ້ເນາະ ດຽວຊິໃຫ້ເບິ່ງເນາະ. ຄອມເມັນຄົນນີ້ແຮ່ງເຮັດໃຫ້ຂ້ອຍຢາກສຶກສາເຂົ້າໄປຫຼາຍຕື່ມ. ລາວເວົ້າວ່າ ຄົນໄທທີ່ອຸດອນ ໜອງຄາຍ ຢູ່ພາກອີສານ ຄົນລາວໝົດນັ້ນແຫຼະ ອົບພະຍົບມາຈາກລາວໝົດ ຊີ້ເດ. ອັນນີ້ເຮົາກະບໍ່ຢາກຄອນເຟີມເນາະ ດຽວຄັນເຮົາຄອນເຟີມໄປ ດຽວຊິມາເວົ້າດຣາມາໃສ່ເຮົາອີກເນາະ. ອັນນີ້ປ່ອຍໃຫ້ຄົນໄທເພິ່ນຄອມເມັນກັນເນາະ. ຄືມີອີກຄລິບໜຶ່ງທີ່ຂ້ອຍໄປຟັງເນາະ ໃຫ້ທຸກຄົນຟັງນຳກັນແລ້ວ ໃຫ້ມາຄິດນຳກັນວ່າມັນແມ່ນແທ້ບໍ່ ຫຼືບໍ່ແມ່ນເນາະ. ເຊິ່ງຄລິບໂຕນີ້ຂ້ອຍນຳສະເໜີໄປແລ້ວເນາະ ແຕ່ມາບວກກັບຄອມເມັນໂຕນີ້ ມັນຈະຄືກັນໂລດ. ເຮົາມາຟັງທ່ອນໜຶ່ງ. ເພື່ອນໆສົງໄສກັນໄໝຄັບ ວ່າກຸ່ມຄົນວັດທະນະທຳລ້ານຊ້າງ ທີ່ອາໄສຢູ່ໃນປະເທດໄທ ແລະ ເປັນປະຊາກອນຫຼັກຂອງພາກອີສານ ຫຼືວ່າພາກຕາເວັນອອກສຽງເໜືອ ແທ້ຈິງແລ້ວເຂົາຮຽກພາສາ ແລະ ວັດທະນະທຳຕົວເອງວ່າຍັງໄງ? ເຮົາມາດູບໍລິບົດທີ່ແທ້ຈິງກັນຄັບ. ໂອ້ນ ກັບມາບ້ານເວົ້າລາວບໍ່ເປັນ ແຕ່ວ່າລາວກໍບໍ່ອົງເດ້. ມາຮອດບ້ານຍ່າງຫາຫຼິ້ນນຳຜູ້ນັ້ນຜູ້ນີ້ ຫາຢາມພີ່ຢາມນ້ອງ. ຍາຍຂາວ ຄຸນຍາຍສະບາຍດີເຫຼືອຄະ? ຖາມເຮືອນນັ້ນເຮືອນນີ້ ຈັກຫົວອະໄລຄະ? ໂອ້ຍ ມຶງຄືບໍ່ເວົ້າລາວບ້ານເຮົາແດ່? ພູດໄມ່ໄດ້ດອກຍາຍ ໜູໄປຢູ່ກຸງເທບເປັນຈຳນວນມາກ. ເຂົ້າໄປແລ້ວສາວປືບາດ. ເຫັນໄໝຄັບ ຈາກນິທານກ້ອມເລື່ອງນີ້ ຊາດຕິພັນລາວໃນເຂດພາກອີສານ ຮຽກພາສາຂອງຕົວເອງວ່າພາສາລາວນະຄັບ. ໂອເຄເນາະ ຟັງເບິ່ງສ່ຳນີ້ກໍພໍເນາະ ເພາະວ່າເປັນຫຍັງຂ້ອຍເລີ່ມສຶກສາວ່າ ເອົ້າ ລາວໄທ ຈັ່ງພໍມັນຈຶ່ງເວົ້າພາສາຄ້າຍໆກັນເນາະ. ອາດຊິແມ່ນ ຫຼື ບໍ່ແມ່ນ ອັນນີ້ເຮົາບໍ່ຢາກຄອນເຟີມເນາະ ໃຫ້ຫຼາຍໆຄົນມາຄອມເມັນຊ່ອຍໆກັນວ່າ ມັນແມ່ນແທ້ບໍ່? ຄົນໄທທີ່ອຸດອນ ໜອງຄາຍ ມຸກດາຫານເນາະ ຫຼືວ່າອຳນາດຈະເລີນຊີ້ ຮ້ອຍເອັດ ກາລະສິນຊີ້ນີ້ ມັນແມ່ນແທ້ບໍ່ ທີ່ແມ່ນວ່າ ຄົນລາວທັງນັ້ນອົບພະຍົບມາຈາກປະເທດລາວທີ່ໄປຢູ່ເມືອງໄທເນາະ. ອັນນີ້ກະຢາກໃຫ້ເຮົາຕັ້ງຄຳຖາມຊື່ໆເນາະ ມັນເປັນຄວາມຮູ້ເດ້. ຄັນມັນຊິແມ່ນ ຫຼືບໍ່ແມ່ນ ກະປ່ອຍໃຫ້ເປັນເລື່ອງປະຫວັດສາດ. ແຕ່ຄວາມຈິງນະ ປັດຈຸບັນນີ້ເຮົາກໍມີຄວາມສຸກທີ່ວ່າເຮົາໄດ້ໄປເມືອງໄທເນາະ. ຍົກຕົວຢ່າງ ຂ້ອຍໄປເມືອງໄທເນາະ ຂ້ອຍໄປຮ້ອຍເອັດ ຂ້ອຍເວົ້າພາສາລາວ ອ້າວ ເຮີ້ຍ ເຂົາກໍເວົ້າຄືຄ້າຍໆເຮົາເດ້ຫວາ ຕ່າງແຕ່ວ່າ ครับ ແມ່ນບໍ່ຄະ? ແຄ່ນີ້ໄດ໋. ສະຫວັດດີຄັບ ສະຫວັດດີຄ່ະ ສະບາຍດີ ສະບາຍດີຄັບ ສະບາຍດີຄ່ະ ຈັ່ງຊີ້. ເອົ້າ ເຮີ້ຍ ມັນກໍເຂົ້າໃຈກັນນີ້ຫວ່າ ຊີ້ເດ. ເອີວ່າ ເຮົາກໍ ພາສາລາວມັນຄ້າຍຄືພາສາໄທຫວ່າ. ການກິນການຢູ່ ລາບ ກ້ອຍ ຊອຍຈຸ ມັນແຮງຄືກັນອ້ອຍຕ້ອຍໂລດບາດນີ້. ໄປພຸ້ນກິນປາ ມາພີ້ກິນເຂົ້າ ວ່າຊັ້ນເດ. ອັນນີ້ເວົ້າຄວາມຈິງເນາະ ຄັນຜູ້ໃດໄປພາກອີສານນີ້ ຫຼືວ່າຄົນລາວໄປເຮັດວຽກຢູ່ກຸງເທບ ຄົນອີສານໄປເຮັດວຽກຢູ່ກຸງເທບ ໄປເຈີຄົນລາວເວົ້າກັນນີ້ ປາດໂທ້ ເວົ້າຄືກັນອ້ອຍຕ້ອຍ ກິນຈົກເຂົ້າໜຽວ ຈ້ຳແຈ່ວ ຊອຍຈຸ ລາບກ້ອຍ ປາ ອາຫານອີສານ ອາຫານລາວ ເຂົາເວົ້າຊີ້ໄດ໋. ພີ່ນ້ອງກັນ ເພິ່ນວ່າຊີ້ແຫຼະ ມາທຳງານຢູ່ກຸງເທບ ເພື່ອຫາຄວາມສຸກ ເພື່ອຫາເງິນຫາຄຳສົ່ງໄປໃຫ້ພີ່ໃຫ້ນ້ອງ ວ່າຊັ້ນໃດ໋ເນາະ. ສຳລັບຄລິບນີ້ຝາກໃຫ້ຄິດ ຂອບໃຈ.